हेलो माय लवली पीपल। आज आम स्टार्ट करिया जाऊे क्लास 8 रो फर्स्ट चैप्टर दैट इज क्रॉप प्रोडक्शन एंड मैनेजमेंट। आ पूर्वर तुम जाकि मो प्लेलिस्ट रे देखि पारिबो क्लास 6 एंड 7 रो भी चैप्टर्स स्टार्ट हो सारी साइंस क्लास रो स्पेसिफिकली। सो तुम भाई भौणी किंबा जहाँ को भी दरकार अच्छे तुम ताको से प्लेलिस्ट सजेस्ट कर पारो एंड फ्रॉम नाउ वी विल कंटिन्यू आवर चैप्टर्स लाइक दिस। सो स्टार्टिंग रू कही दूसरी गोटे कथा, वॉल्यूम जदि तुमको टिके कम लगुच देन वॉल्यूम बढ़ाई दियो कारण साउंड रो टिके प्रॉब्लम रहिबो। सो विदाउट बीइंग बक बके लेट्स स्टार्ट। फर्स्ट चैप्टर होची क्रॉप प्रोडक्शन एंड मैनेजमेंट। देखो, पहेली एंड बोझो वेंट टू देयर अंकल्स हाउस ड्यूरिंग द समर वैकेशन। पहेली बोझो तो स्टार्टिंग रू 6 क्लास आम पढ़ी पढ़ी आसचे से समर वैकेशन रे तांकर अंकल घर को बा मामू घर को गले। देयर अंकल इज अ फार्मर। वन डे दे सॉ सम टूल्स लाइक खुरपी, सिकल, शोवेल, प्लो एटसेट्रा इन द फील्ड। से मामू कौन थे? दी जन जाकर मामू होउछंती गोटे कृषक। से जेतेबेले तांको घर को गले देखिले खुरपी, सिकल, शोवेल, प्लो ये सब फील्ड रे थुआ होईची। बोझ भाविला आई वॉन्ट टू नो वेयर एंड हाउ यूज दिस टूल्स। ये सबू जो जिनस जाक देखिले सोवेल, प्लो, ये सब जिनस आम कौन यूज कर। यू हैव लर्न दैट ऑल लिविंग ऑर्गेनिजम्स रिक्वायर फूड। ऑब्वियस कथा, सबू लिविंग जी सब जीवित ऑर्गेनिजम मान को कौन दरकार बचाई? फूड दरकार, खाद्य। प्लांट्स कैन मेक देयर फूड देमसेल्व्स। कैन यू रिकॉल हाउ ग्रीन प्लांट्स सिंथेसिस देयर ओन फूड? ऑफ कोर्स, जो मैंने जान से क्लास 6 जाकि देखिपार मुझे तुमको भलसे पढ़ी देती जे प्लांट्स माने होउछन्ती ऑटोट्रॉफिक। से माने निज खाद्य निजे केमती प्रस्तुत करती? फोटोसिंथेसिस प्रोसेस द्वारा। कार्बन डाइऑक्साइड, वाटर आउ सनलाइट, ये तीनटा जिनस द्वारा से माने फोटोसिंथेसिस करके निज खाद्य निजे प्रस्तुत करती। आउ एनिमल्स माने प्लांट मानकठू सेही खाद्य नेकी हेटेरोट्रॉफिक भाबे परिचित। Animals including humans cannot make their own food. So where do animals get their food from? पढ़े देछि तुमको। बट फर्स्ट ऑफ ऑल, व्हाई डू वी हैव टू ईट फूड? आमको फूड खाइबा जरूरी कौन पाई? You already know that energy from the food is utilized by organism for carrying out their various body functions such as digestion, respiration and excretion. We get our food from plants or animals or both. ये सब जिन मुझे तुमको क्लास 6 रे पढ़ाई देछि। तो जो मैंने भी डिटेली जानिया चाहो क्लास 6 रो बुक्स तुम फॉलो करि पारो। मोर प्लेलिस्ट भी अच्छी, यू कैन चेक आउट। बोझ भावुची सिंस वी ऑल नीड फूड, हाउ कैन वी प्रोवाइड फूड टू अ लार्ज नंबर ऑफ पीपल इन आवर कंट्री? आम कंट्री रो पॉपुलेशन केते? 140 करोड़। 140 करोड़ लोक को आम खाद्य जोगाउछ केमिति? फूड हैज टू बी प्रोड्यूस्ड ऑन अ लार्ज स्केल। तो 140 करोड़ लोक मानू खाइबा देवाई आमको बहुत मात्रा फूड बनाया पड़ो। इन ऑर्डर टू प्रोवाइड फूड फॉर अ लार्ज पॉपुलेशन, रेगुलर प्रोडक्शन, प्रॉपर मैनेजमेंट एंड डिस्ट्रीब्यूशन इज नेसेसरी। तो एत सारा लोक मानू डेली खाइबा जोगाई रेगुलर प्रोडक्शन, सबुदिन प्रोडक्शन होगा पड़ो फूड्र, ताको प्रॉपर्ली मैनेज करा पड़ो ना खराब हो मूसा खाईदेव है। डिस्ट्रीब्यूशन, सबू लोक मान पाखक पहुँचवा हूँ डिस्ट्रीब्यूशन अति जरूरी। एग्रीकल्चरल प्रैक्टिसेस, कृषि कार्य कौ कौ उपाय करा जाए? टिल 10,000 BCE। 10,000 BCE माने कौन? बिफोर कॉमन इरा। BCE रो फुल फॉर्म मन रख, बिफोर कॉमन इरा। जीसस ख्रीष्ट जेबेठू जन्म हेले से दिन टू कॉमन इरा बोली काउंट करा जाए। आउ ता पूर्वरु सब जिनस को BCE बोली कहा जाए। पीपल वेर नोमैडिक। नोमैडिक माने जंगल सारा बुली बुली जो जगह जिते जहाँ पाते से खाऊले। दे वेर वॉन्डरिंग इन ग्रुप्स फ्रॉम प्लेस टू प्लेस इन सर्च ऑफ फूड एंड शेल्टर। खाद्य एवं जगह खोजी खोजी से बुलूले। दे एट र फ्रुट्स, कंचा फल एवं पनीपरिया खाऊले। स्टार्टेड हंटिंग एनिमल्स फॉर फूड, कंचा एनिमल को मध्य खाई जाऊले। लेटर दे वुड कल्टिवेट लैंड, प्रोड्यूस राइस, व्हीट, अदर फूड क्रॉप। दस वाज बोर्न एग्रीकल्चर। कृषि कार्यर जन्म केमती है? जो नोमैडिक्स माने घूरी बुलूले से नोमैडिक्स माने धीरे धीरे गोटे जगार सेटल हेले। सेटल होला परे से माने किछि ना किछि प्रोडक्शन करवा स्टार्ट कले। से माने देखिले अरे ये गछटा कोन भल फलटे दउची, हेले ए फलर मंजी को जदि मु पकेबी ताले मते आहुरी फल मिलिबो। एई प्रकार धीरे धीरे से माने कृषि कार्य करवा स्टार्ट कले। When plants of the same kind are cultivated at one place on the large scale, it is called crop. देखो, क्रॉप आउ प्लांट भितर डिफरेंस कौन? तमें तुम छात उपर किसी मनकर गोटे गछटे लगेच, सेटा को क्रॉप कुहाଯିब ना। किंतु सेही प्रकार गछ ही जदि गोटे बड़ पड़िया रे चाष करके बहुत सारा गछ एमती लाइन बाय लाइन लगा जाइए, सेटा को आमे क्रॉप कहवा। घरे लगेले से केवल प्लांट, किंतु ताको बड़ फील्ड रे जदि आमे लगेबा ताको कुहाजिब क्रॉप।
For example, crop of wheat means that all the plants grown in a field are of wheat. ଗହମ କ୍ଷେତ ଦେଖିଛ ପୁରା କ୍ଷେତରେ ଗହମ ଦେଖିଥିଲେ ବି ତମେ ଧାନ କ୍ଷେତ ଦେଖିଥିବ ବହୁତ ସାରା ଧାନ ଲଗାଯାଇଥାଏ ଲାଇନ୍ ବାଇ ଲାଇନ୍. You already know that crops are of different types like cereals, vegetables, fruits. These can be classified on the basis of season in which they grow. Cereals, vegetables, fruits ସବୁ ଅଲଗା ଅଲଗା କ୍ରପ୍ସ ଗୁଡ଼ିକୁ ଉତ୍ପାଦନ କରାଯାଏ ଅଲଗା ଅଲଗା ଋତୁରେ. ଖରାଦିନ କେଉଁ ପ୍ରକାର ପ୍ଲାଣ୍ଟ ଗ୍ରୋ କରିବ, ଶୀତ ଦିନ କେଉଁ ପ୍ରକାର ପ୍ଲାଣ୍ଟ ଭଲ ଫଳ ଦେବ, ବର୍ଷା ଦିନେ କେଉଁ ପ୍ରକାର ପ୍ଲାଣ୍ଟ ବଡ଼ ହେଇପାରିବ. ଯେଉଁ ପ୍ଲାଣ୍ଟ ଖରାଦିନେ ହେବ ସେଇ ପ୍ଲାଣ୍ଟ ବର୍ଷା ଦିନେ ହେଇପାରିବନି, ଯେଉଁ ପ୍ଲାଣ୍ଟ ଶୀତ ଦିନେ ହେବ ସେ ପ୍ଲାଣ୍ଟ ତ ଖରାଦିନେ ହେଇପାରିବନି. ସେଥିପାଇଁ ପ୍ଲାଣ୍ଟମାନଙ୍କୁ ବଡ଼ କରିବାକୁ ହେଲେ ସେମାନଙ୍କଠୁ ଫଳ ପାଇବାକୁ ହେଲେ ଠିକ୍ ଋତୁରେ ଲଗାଇବା ଅତି ଜରୁରୀ. India is a vast country. The climatic condition like temperature, humidity and rainfall vary from one region to another. India ଯେହେତୁ ବହୁତ ବଡ଼ ସେଥିପାଇଁ ତାର ପ୍ରତ୍ୟେକ ଏରିଆ ପରସ୍ପରଠୁ ଭିନ୍ନ ଅଟେ. ତ ଆମେ କ'ଣ ଓଡ଼ିଶାରେ ଯେଉଁ ଚାଷ ଖରାଦିନେ କରିପାରିବା ସେଇ ଚାଷ ଖରାଦିନେ ଆମେ ଜାମ୍ମୁ କାଶ୍ମୀରରେ କରିପାରିବା ନାହିଁ. ଯେଉଁ ଚାଷ ଆସାମରେ ହେଉଛି କ'ଣ ସେଇ ଚାଷ ଆମେ ମଧ୍ୟପ୍ରଦେଶରେ କରିପାରିବା, କ'ଣ ରାଜସ୍ଥାନରେ କରିପାରିବା, ହେଇପାରିବ ନାହିଁ. Accordingly, there is a rich variety of crops grown in different parts of the country. Despite this diversity, two broad cropping patterns can be identified. ଏତେ ସବୁ ଭେରାଇଟି ଥାଇକି ମଧ୍ୟ ଆମେ କ୍ରପ୍ସକୁ ଦୁଇ ଭାଗରେ ବିଭକ୍ତ କରିପାରିବା ଋତୁ ଅନୁଯାୟୀ. ମନେ ରଖ ଏ ଯେଉଁ ଡିଭାଇଡ଼ କରାଯାଇଛି ଖରିଫ କ୍ରପ୍ ଆଣ୍ଡ ରବି କ୍ରପ୍ ସିଜନ୍ ଅନୁସାରେ ୟାକୁ ଡିଫରେଣ୍ଟ କରାଯାଇଛି. ଖରିଫ କ୍ରପ୍ କ'ଣ? ଦ କ୍ରପ୍ସ which are sown in the rainy season are called kharif crops. The rainy season in India is generally from June to September. Paddy, maize, soybean, groundnut, cotton are खरीफ क्रॉप्स. एरा बहुत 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 ज़्यादा इम्पोर्टेंट. खरीफ क्रॉप को ऋतु हुए मन रखिबो वर्षा ऋतु रे. वर्षा ऋतु को मास पड़े? जून, जुलाई, अगस्ट एंड सेप्टेम्बर 4 मास. कौन कौन चाष करा जाए खरीफ क्रॉप हिसाब रे? पैडी माने धान चाष, मका, सोयाबीन, चिनाबादाम आउ कपा. ओके, एई सब ए मानकर ना भी मन रखिबो. धान, मका, सोयाबीन एटा भी पचारुची एग्जाम रे हैला. तापर देखो रवि क्रॉप. द क्रॉप्स ग्रोन इन द विंटर सीजन. अक्टोबर टू मार्च भितर जहाँ भी है सेटा होची विंटर सीजन आर कॉल्ड रवि क्रॉप्स. एग्जांपल कौन कौन? व्हीट, ग्राम, पी, मस्टर्ड एंड लिनसीड. जेतिकी सब कम पानी दरकार करती जो क्रॉप्स माने सेमानंकु विंटर सीजन रे करा जाए. तो एठू आमे जानिले जो क्रॉप्स मानकु कम पानी दरकार से माने रवि सीजन रे ग्रो हुअंती, जो क्रॉप्स मानकु अधिक पानी दरकार से माने खरीफ सीजन रे ग्रो हुअंती. Besides these, pulses, dali and vegetables are grown during summer at many places. तीनटा सीजन ହେଇଗଲା winter, rainy and summer. मन रखिबो एटा हैला. केमती मन रखिबो? देखो आराम से एपटे कर लिखिदबो खरीफ, एपटे लिखिदबो रवि. डिफरेंशिएट स्टार्ट करिवो. एपटे लिखिबो रेनी सीजन, एपटे लिखिबो विंटर सीजन. एकानी लिखिबो जून टू सेप्टेम्बर, एकानी लिखिबो अक्टोबर टू मार्च. तापर एकानी लिखिबो कोन कोन सब हुए. पैडी, मेज, सोयाबीन आउ रवि क्रॉप्स व्हीट, ग्राम एपटे सब लिखिबो. एमती लिखिले तुमको बहुत इजीली मन रहिजिवो हैला. ता छड़ा आउ गोटे कोन पल्सेस, वेजिटेबल्स एगुडा को समर सीजन रे. आउ आ छड़ा क्यूकम्बर, वाटरमेलन एमानकु जेद बोली कहा जाए. एठी तमर देइनी आउ गोटे सीजन अछि ता ना होची जेद. जोडा जो फल खाइले हम से भितर बहुत अधिक पानी थाए. वाटरमेलन ए सब जेद सीजन रे करा जाए. ए जेद पाठडा ए जेद सीजन टा तुम ऊपर क्लास रे पढ़िबो. एबे केवल तुमको खरीफ आउ रवि क्रॉप पढ़िबार अछि. देखो बेसिक प्रैक्टिसेस ऑफ क्रॉप प्रोडक्शन. पूरा देश रे को प्रकार रो क्रॉप प्रोडक्शन करा जाए. बुझ भाबुची व्हाई पैडी कैन नॉट बी ग्रोन इन द विंटर सीजन. धान चाष आमे शीत दिने कोन पई करि पारुनु? कोन पई ना पैडी बा धान को बहुत अधिक पानी दरकार जोटा कि विंटर सीजन रे न थाए. Paddy requires a lot of water, therefore it is grown only in the rainy season. आंसर मिलीगला. एटा भी तमर गोटे 2 मार्क रो या 1 मार्क रो क्वेश्चन ହେଇଗଲା. Cultivation of crops involves several activities undertaken by farmers over a period of time. You may find that these activities are similar to those carried out by a gardener or even by you when you grow ornamental plants in your house. These activities or tasks are referred to as agricultural practices which are listed below. एग्रीकल्चरल प्रैक्टिसेस माने सिंपली होची गोटे प्रकार प्लांट रो तमे जदि फल पाइबाकू चाहूच बा क्रॉप रो प्रोडक्शन तमे जदि चाहूच को प्रोसेस तमे करिले तमे फल बा उत्पादन पाई परिबो. प्रिपरेशन ऑफ सॉइल, माटी बनेबाकू पड़िबो. सोइंग, सोइंग माने मंजी लगे बुणीबाकू पड़िबो. एडिंग मैन्योर एंड फर्टिलाइजर,
ତାକୁ ଖତ ସାର ଦେବାକୁ ପଡ଼ିବ। ଇରିଗେସନ୍, ପାଣି ପ୍ରତିଦିନ ଦେବାକୁ ପଡ଼ିବ। ପ୍ରୋଟେକ୍ଟ ଫ୍ରମ୍ ୱିଡ୍ସ, ସେଇ ମଞ୍ଜି ଗୁଡ଼ାକ ବା ଛୋଟ ଛୋଟ ପ୍ଲାଣ୍ଟସ୍ ଗୁଡ଼ାକ ଯେଉଁ କୀଟପତଙ୍ଗ ମୂଷା ସବୁ ଖାଇଦିଅନ୍ତି ସେମାନଙ୍କୁ ପ୍ରୋଟେକ୍ଟ କରିବାକୁ ପଡ଼ିବ। ହାରଭେଷ୍ଟିଂ, ଫଳ ହେଇଗଲା ପରେ ତାକୁ ବିଲରୁ କାଟିକି ଆଣିବାକୁ ପଡ଼ିବ। ଷ୍ଟୋରେଜ୍, କାଟିକି ଆଣିଲା ପରେ ଯଦି ତୁମେ ତାକୁ ଷ୍ଟୋର୍ କରିପାରିଲନି, ଯଦି ଖୋଲାରେ ରଖିଦେବ, ବରଫ ପଡ଼ିଲେ ନଷ୍ଟ ହୋଇଯିବ, ବର୍ଷା ହେଲେ ନଷ୍ଟ ହୋଇଯିବ, ମୂଷା ଖାଇଦେଲେ ନଷ୍ଟ ହୋଇଯିବ। ତ ଏଇ 7ଟା ପ୍ରୋସେସ୍ ହେଉଛି ବହୁତ ଇମ୍ପୋର୍ଟାଣ୍ଟ। ତୁମ ଏକ୍ଜାମ୍ରେ କ୍ୱେଶ୍ଚନ୍ ଆସିପାରେ ଆଗ୍ରିକଲଚରାଲ୍ ପ୍ରାକ୍ଟିସେସ୍ରେ କେତେଟା ଷ୍ଟେପ୍ ଥାଏ ନା 7ଟି ଷ୍ଟେପ୍ ଥାଏ। ମାଟି ବନେଇବା, ମଞ୍ଜି ବୁଣିବା, ଖତ ସାର ଦେବା, ପାଣି ଦେବା, କୀଟପତଙ୍ଗଠୁ ରକ୍ଷା କରିବା, ଫସଲ କାଟିବା ଏବଂ ତାକୁ ଷ୍ଟୋର୍ କରିକି ରଖିବା। ସିମ୍ପଲ୍। ଏଗୁଡ଼ାକ ସାଇଜ୍ରେ ଇମାଜିନ୍ କରି ଯାଅ। ତୁମେ ଯେତେବେଳେ ତୁମ ଛାତରେ କିମ୍ବା ତୁମ ଗାର୍ଡ଼େନ୍ରେ ଗୋଟେ ଟମାଟୋ ଗଛଟେ କିମ୍ବା ଗୋଟେ ଫୁଲ ଗଛଟି ଲଗାଉଛ, ତାହେଲେ ତୁମେ କ'ଣ କରୁଛ? ଆଗ ମାଟି ବନାଉଛ, ମାଟି ବନେଇଲା ପରେ ମଞ୍ଜିଟି ପୋତୁଛ, ତାପରେ ତା ଚାରିପଟେ ଗୋବର କିମ୍ବା ଛେଳିର ଯେଉଁ ମ୍ୟାନର୍ ସେଇଟା ଦେଉଛ, ତାପରେ ପ୍ରତିଦିନ ତାକୁ ପାଣି ଦେଉଛ, ତା ପାଖାପାଖି ଯେଉଁ ଘାସ ଉଠିଗଲେ ସେଇଟା ଉପାଡ଼େଇ ଦେଉଛ। ତାପରେ ଯେତେବେଳେ ସେ ଟମାଟୋ ଦିଏ କିମ୍ବା ଫୁଲ ଦିଏ ତାକୁ ତୋଳିକି ଆଣୁଛ, ଆଣିଲା ପରେ ତାକୁ ଫ୍ରିଜ୍ରେ ଷ୍ଟୋର୍ କରିକି ରଖୁଛ, ଯେତେବେଳେ ଦରକାର ପଡ଼ିବ ସେତେବେଳେ ୟୁଜ୍ କରିବା ପାଇଁ। ତ ନିଜକୁ ଯଦି ତୁମେ ଇମାଜିନ୍ କରିକି କରିବ ଯେ ତୁମେ ଏଇ କାମଟି କରୁଛ, ତୁମକୁ ସିମ୍ପଲି ମନେ ରହିଯିବ। ଗଟ୍ ଇଟ୍? ତାହେଲେ ଏବେ ଆମେ ପଢ଼ିବା ଫର୍ଷ୍ଟ ପଏଣ୍ଟ, ପ୍ରିପାରେସନ୍ ଅଫ୍ ସଏଲ୍। ଏ ସବୁ ପଏଣ୍ଟ ପଢ଼ିବାକୁ ପଡ଼ିବ ହେଲା, ଡିଟେଲି ପଢ଼ିବା। ପ୍ରିପାରେସନ୍ ଅଫ୍ ସଏଲ୍ କ'ଣ? ଦ ପ୍ରିପାରେସନ୍ ଅଫ୍ ସଏଲ୍ ଇଜ୍ ଦ ଫର୍ଷ୍ଟ ଷ୍ଟେପ୍। ପଚାରିବ ଫର୍ଷ୍ଟ ଷ୍ଟେପ୍ କ'ଣ? ପ୍ରିପାରେସନ୍ ଅଫ୍ ସଏଲ୍। ତୁମକୁ ପଚାରିବ ଯେ ଆଗ୍ରିକଲଚର ପ୍ରାକ୍ଟିସ୍ର ସବୁଠୁ ଫର୍ଷ୍ଟ ଷ୍ଟେପ୍ କ'ଣ? ଅପସନ୍ ଦେଇଦେବ, ଏଇ ସବୁଗୁଡ଼ ଭିତରୁ 3-4ଟା ଅପସନ୍ ଦେଇଦେବ। ତୁମକୁ କ'ଣ ଚୁଜ୍ କରିବାର ଅଛି? ପ୍ରିପାରେସନ୍ ଅଫ୍ ସଏଲ୍ ବିଫୋର୍ ଗ୍ରୋଇଂ ଅ କ୍ରପ୍। ୱାନ୍ ଅଫ୍ ଦ ମୋଷ୍ଟ ଇମ୍ପୋର୍ଟାଣ୍ଟ ଟାସ୍କ ଇନ୍ ଦ ଆଗ୍ରିକଲଚର ଇଜ୍ ଟୁ ଟର୍ନ ଦ ସଏଲ୍ ଆଣ୍ଡ ଲୁଜନ୍ ଇଟ୍। ମାଟି ଦେଖିବ ବହୁତ ହାର୍ଡ଼ ମାଟି ହେଇକି ଥାଏ। ଆମେ ଯେଉଁ ତା ଉପରେ ଚାଲିକି ଯାଉ, ମାଟି ଯଦି ସଫ୍ଟ ହେଇଥାନ୍ତା ତାହେଲେ ତ ଆମେ ଭିତରକୁ ଗଳି ପଡ଼ିଥାନ୍ତେ ନା। ମାଟି ବହୁତ ଟାଣ, ତ ତାକୁ ଉପର ତଳକୁ ମାଟି ଘାଣ୍ଟିକି ତାକୁ ସଫ୍ଟ କରିବା ବହୁତ ଜରୁରୀ, କାରଣ ଗଛର ଚେର ମାଡ଼ିବ ତଳକୁ ହେଲା। This allow the roots to penetrate deep into the soil. The loose soil allow the roots to breathe easily even when they go deep into the soil. Why does the loosening of soil allow the roots to breathe easily? ଯଦି ମାଟି ହାଲକା ହେଇଥିବ ତାହେଲେ ଆମର ଆଟମୋସ୍ଫିୟରରେ ଯେଉଁ ଅକ୍ସିଜେନ୍ ଅଛି, ସେ ଅକ୍ସିଜେନ୍ ଆରାମସେ ମାଟି ଭିତରକୁ ଯାଇପାରିବ, କିମ୍ବା ମାଟି ଭିତରେ ଯେଉଁ ବ୍ୟାକ୍ଟେରିଆଜ୍ ମାନେ ଅଛନ୍ତି ସେମାନେ ଅକ୍ସିଜେନ୍କୁ ନେଇକି ମାଟି ଭିତରେ ରଖିବେ। ତ ବ୍ୟାକ୍ଟେରିଆ ବି, ଭଲ ବ୍ୟାକ୍ଟେରିଆ ବି ଗ୍ରୋ କରିପାରିବ, ଗଛର ଚେର ବି ମାଟିର ଭିତରକୁ ଯାଇକି ପାଣି ଶୋଷି ପାରିବ ଆଉ ଅକ୍ସିଜେନ୍ ନେଇପାରିବ। ତ ଯଦି ଗଛ ଏସବୁ ଜିନିଷ ପାଇବ ତାହେଲେ ତାର ଫ୍ରୁଟ୍ ହେଲେ ପ୍ରଡକ୍ସନ୍ ଭଲ ହେବ। The loosened soil helps in the growth of earthworms and microbes present in the soil. These organisms are friends of the farmer. Friends of the farmer ବୋଲି କାହାକୁ କୁହାଯାଏ? earthworm ଆଉ microbes କୁ। Since they further turn and loosen the soil and add humus to it. But why the soil needs to be turned and loosened? You have learned in the previous classes that soil contains minerals. Soil रे कौन थाए? Mineral थाए, water थाए, air थाए, atmosphere, some living organism भी माटी भीतर थांती. In addition, dead plants and animals got decomposed by soil organisms. In this way, various nutrients in the dead organism are released back into the soil. These nutrients are again absorbed by plants. ଯଦି ମାଟି ଟାଣ ଥିବ ତାହେଲେ ଫର୍ଷ୍ଟ କଥା ହେଉଛି ଗଛର ଚେର ଭିତରକୁ ଯାଇପାରିବନି। ଯଦି ଭିତରକୁ ଯାଇପାରିବନି ତାହେଲେ ମାଟି ହାଲକା ହେବନି, ନା ତାକୁ ପାଣି ମିଳିବ, ନା ତାକୁ ଅକ୍ସିଜେନ୍ ମିଳିବ, ନା ମାଇକ୍ରୋବ୍ସ ଆଉ ଭଲ ଅର୍ଗାନିଜମ୍ ମାନେ ବଢ଼ିପାରିବେ। ତ ଯଦି ଆମେ ମାଟିକୁ ଉପର ତଳକୁ କରିବା ତାହେଲେ ହାଲକା ହେଇଯିବ ଆଉ ସବୁ ଜିନିଷ ଇଜି ହେଇଯିବ। Since only a few centimeters of the top layer of soil supported by plant growth, turning and loosening of soil brings the nutrient rich soil to the top so that plants can use the nutrients. ଦେଖ ଆମେ ଯେଉଁ ସଏଲ୍ ଏବେ ଦେଖୁଛେ, ଆମେ ଯେତେବେଳେ ବାହାରେ ଠିଆ ଗୋଟେ ଫିଲ୍ଡରେ ଠିଆ ହେଇକି ଦେଖୁଛେ ଉପର ସଏଲ୍, ସେମିତି ବହୁତ ପ୍ରକାରର ସଏଲ୍ ଭିତରକୁ ଭିତରକୁ ଥାଏ। କିଛି ସେଣ୍ଟିମିଟର ପର୍ଯ୍ୟନ୍ତ ଯେଉଁ ଉପର ସଏଲ୍ଟାକୁ ଟପ୍ ସଏଲ୍ କୁହାଯାଏ, ବାକି ତଳକୁ ଆହୁରି ବହୁତ ହାର୍ଡ଼ ସଏଲ୍ ଥାଏ ହେଲା ନା। ସେ ସଏଲ୍ ଆମେ ଦେଖିପାରୁନା। ଯେତେବେଳେ ଘର ବନେଇଲା ବେଳେ ଫାଉଣ୍ଡେସନ୍ ପଡ଼େ କିମ୍ବା କୂଅ ଖୋଳାଯାଏ, ନଳକୂଅ ଖୋଳାଯାଏ, ସେତେବେଳେ ଏଇ ତଳ ସଏଲ୍ ଗୁଡ଼ା ଦେଖାଯାଏ। Thus, turning and loosening of soil is very important for cultivation of crops ହେଲା। The process of loosening and turning of the soil is called tilling or plowing. ମାଟି ଯେଉଁ ଥାଏ ତାକୁ ଉପର ତଳକୁ କରିକି ତଳର ଉର୍ବର ମାଟି ଉପରକୁ ଆଣିବା ଏବଂ ଉପରର ଯେଉଁଥିରେ ନ୍ୟୁଟ୍ରିଏଣ୍ଟ ସରିଯାଇଥିବ ସେ ମାଟିକୁ ପୁଣି ତଳକୁ ନେବା, ଏଇଟାକୁ ଏଇ ପ୍ରୋସେସକୁ କୁହାଯାଏ ଟିଲିଂ ଅର୍ ପ୍ଲୋଇଂ। ଦିସ୍ ଇଜ୍ ଡନ୍ ବାଇ ୟୁଜିଂ ଅ ପ୍ଲ। ପିକ୍ଚର ଦେଖ, ଏଇଟା ହେଉଛି ପ୍ଲ ବା ଲଙ୍ଗଳ, ତାକୁ ଓଡ଼ିଆରେ କୁହାଯାଏ ଲଙ୍ଗଳ। ଆ ଦ୍ୱାରା ମାଟି ତାଡ଼ିବା, ମାଟି ତାଡ଼ିକି ଉପର ତଳକୁ କରିବା। ପ୍ଲସ୍ ଆର୍ ମେଡ୍ ଅଫ୍ ଉଡ୍ ଅର୍ ଆଇରନ୍। ନହେଲେ ତ ଏଇ ପ୍ଲଟା କାଠରେ ତିଆରି ହେଇଥିବ, ନହେଲେ ତ ଲୁହାରେ ତିଆରି ହେଇଥିବ।
If the soil is very dry, it may need watering before plowing. ଯଦି ମାଟି ବହୁତ ଶୁଖିଲା ହେଇଥାଏ ତାହେଲେ ଫାଷ୍ଟ ମାଟିକୁ ଓଦା କରିବାକୁ ପଡ଼ିବ। ଓଦା କଲା ପରେ ହିଁ ଇଜିଲି ସେଟାକୁ ଉପରେ ତଳ କରିପାରିବା। The plowed field may have big clumps of soil called crumbs. ମାଟି ବହୁତ ସାରା ମାଟି ଏମିତି ଶୁଖିକି ଯାଇକି ବହୁତ ଗୋଟା ଗୋଟା ମାଟି ହେଇକି ରହିଯାଏ। ତାକୁ କୁହାଯାଏ crumbs. It is necessary to break these crumbs. ଏଇ ବଡ଼ ବଡ଼ ମାଟି ଗୋଟା ମାଟି ଗୁଡ଼ା ଭାଙ୍ଗିଲେ ହିଁ ସେ ଛୋଟ ଛୋଟ ମାଟିରେ କନଭର୍ଟ ହେବ ଆଉ ଟପ୍ ସଏଲ୍ ବନେଇବ। Leveling the field is beneficial for sowing as well as for irrigation. Leveling of soil is done with the help of leveler. ମାଟି ଆବଡ଼ା ଖାବଡ଼ା ହେଇକି ଥାଏ କି ନାହିଁ ତ ସେଇଟାକୁ ଆମେ ଲଙ୍ଗଳ ଯେଉଁ ପ୍ଲ ଦ୍ୱାରା ଉପର ତଳକୁ କରିକି ଲେଭେଲ୍ କରିବା, ସମାନିଆ କରିବା, ଯାହାଦ୍ୱାରା କି ଗଛ ଲାଇନ୍ ବାଇ ଲାଇନ୍ ଲଗେଇ ହେବ ଏବଂ ପାଣି ମଧ୍ୟ ଇଜିଲି ଦେଇ ହେବ ହେଲା। Sometimes manure is added to the soil before tilling. This helps in proper mixing of manure with soil. The soil is moistened before sowing. ମାଟିକୁ ଉପର ତଳକୁ କରିବା ପୂର୍ବରୁ ଆମେ ମ୍ୟାନର୍ ବା ଖତ ବା ସାର ଆଡ଼୍ କରିଦେବା। ତାପରେ ଯଦି ଆମେ ଉପରକୁ ତଳକୁ କରିବା ତାହେଲେ ସେ ସାର ମଧ୍ୟ ମାଟି ଭିତରକୁ ଯିବ। ଯେତେବେଳେ ଗଛର ଚେର ମାଟି ଭିତରକୁ ଯିବ ସେଇ ଖତ ବା ସାର ଗୁଡ଼ିକୁ ଆରାମସେ ଆବଜର୍ଭ କରିକି ପତ୍ର ପାଖକୁ ଛାଡ଼ିବ। ଦେଖ ପ୍ଲ ବିଷୟ ଦେଇଛି ପିକ୍ଚର। ଦିସ୍ ଇଜ୍ ବିଙ୍ଗ ୟୁଜ୍ ସିନ୍ସ ଏନ୍ସିଏଣ୍ଟ ଟାଇମ୍, ବହୁତ ପୁରୁଣା କାଳରୁ ୟୁଜ୍ କରାହେଉଛି ଫର୍ ଟିଲିଂ ଦ ସଏଲ୍, ଆଡ଼ିଂ ଫର୍ଟିଲାଇଜର୍ସ ଟୁ ଦ କ୍ରପ୍, ରିମୁଭିଂ ଦ ୱିଡ୍ସ ଆଣ୍ଡ ଟର୍ନିଂ ଦ ସଏଲ୍। କେତେଟା କାମରେ ଆସିଲା? ସଏଲ୍କୁ ଉପର ତଳକୁ କରିବା, ଫର୍ଟିଲାଇଜର ମିଶାଇକି ଉପର ତଳକୁ କରିବା, ଆଉ ଘାସ ଗୁଡ଼ିକୁ କାଢ଼ିବା ପାଇଁ। ଦିସ୍ ଇଜ୍ ମେଡ୍ ଅଫ୍ ଉଡ୍ ଆଣ୍ଡ ଇଜ୍ ଡ୍ରନ୍ ବାଇ ଏ ପେୟାର ଅଫ୍ ବୁଲ୍ସ ଅର୍ ଅଦର ଆନିମଲ୍ସ ଲାଇକ୍ ହର୍ସେସ୍ ଆଣ୍ଡ କ୍ୟାମେଲ୍ସ। ଆମର ଏଇପଟେ ବଳଦ ୟୁଜ୍ କରାଯାଏ, ଗାଈ ବଳଦ ୟୁଜ୍ କରାଯାଏ କୋଉଥିପାଇଁ? ଏ ପ୍ଲକୁ ମାଟିରେ ଏମିତି ଲଗେଇକି ଏ ପିକ୍ଚର ଦେଖ। ହଁ, ଏଇଥିରେ ଦେଖ ବଳଦଟି କେମିତି ଟାଣି ଟାଣି ନେଉଛି। ଏଗୁଡ଼ିକ ମାଟିକୁ ଏମିତି ଖୋଳି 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 ଯିବ। ତାପରେ ଏଇ ଉପର ତଳକୁ ବାରମ୍ବାର ବୁଲିଲା ପରେ ସେ ଜାଗାରେ ଗଛ ଲଗାଯିବ ହେଲା। It contains a strong triangular iron strip called plowshare. The main part of the plow is a long log of wood which is called a plow shaft. There is a handle at one end of the shaft. The other end is attached to a beam which is placed on the bull's necks. One pair of bulls and a man can easily operate the plow. ଏଠି ଦେଖ ପୁରା ପିକ୍ଚରଟା ଦେଇଛି। ଏଇଟା ହେଉଛି ଲଙ୍ଗଳ ବା ପ୍ଲ। ତାର ଏଇ ଯେଉଁ ବାଡ଼ିଟାକୁ କୁହାଯାଏ ପ୍ଲ ସାଫ୍ଟ, ଆଉ ତାର ଉପରେ ଯେଉଁ ଟ୍ରାଇଙ୍ଗୁଲାର ସେପ୍ର ରହିଛି ଏଇ ତ୍ରିଶୂଳ ଭଳି ଦେଖ, ଏଇଟା କୁହାଯାଏ ପ୍ଲ ସେର୍। ଆକୁ ଏଇ ମାଟି ଭିତରେ କେମିତି ଏଣ୍ଟ୍ରି କରାହେଇଛି ଆଉ ଦୁଇଟା ବଳଦ ଉପରେ ରଖାହେଇଛି। ଏଇ ଯେଉଁ ବଡ଼ କାଠଟା ବଳଦ ଉପରେ ରଖାହେଇଛି ଆକୁ କୁହାଯାଏ ବିମ୍। ଆରାମସେ ଇଏ ପୁରା ଏରିଆକୁ ଉପର ତଳ ମାଟି କରିଦେବ। The indigenous wooden plow is increasingly replaced by iron plow. ଆଗରୁ ଏଇ କାଠର ପ୍ଲ ୟୁଜ୍ କରାହେଉଥିଲା, ବଟ୍ ସେଟା କ'ଣ ଭାଙ୍ଗି ଯାଉଥିଲା, ଉଇ ଖାଇ ଯାଉଥିଲା, ଆଉ ଓଦା ହେଲେ ଫମ୍ପା ହେଇଯାଉଥିଲା। ତ ଏବେ ଆଇରନ୍ ବା ଲୁହାର ପ୍ଲକୁ ୟୁଜ୍ କରାହେଉଛି। ତାପରେ ଦେଖ ହୋ ବୋଲି ଗୋଟେ ଜିନିଷଟା ଦେଇଛି। ଇଟ୍ ଇଜ୍ ଅ ସିମ୍ପଲ୍ ଟୁଲ୍ which is used for removing weeds and for loosening the soil. It has a long rod of wood or iron. A strong broad and bent plate of iron is fixed to one of its ends and works like a blade. It is pulled by animals. ଏଇଠି ପିକ୍ଚର ଦେଇଛି ଦେଖ, ଏଇଟା କୁହାଯାଏ ହୋ। ଏଇ ଯେଉଁ ଲମ୍ବା ବାଡ଼ିଟା ଆ ନାଁ ହେଉଛି ରଡ୍, ସେଇଥିରେ ଲାଗିଛି ବେଣ୍ଟ ପ୍ଲେଟ୍, ଉପରେ ଲାଗିଛି ଗ୍ରିପ୍, ତାକୁ ଧରିବା ପାଇଁ ହ୍ୟାଣ୍ଡେଲ୍ ଆଉ ବିମ୍, ଏଇଟା ହେଉଛି ବିମ୍। ଛୋଟ ଛୋଟ ଘାସ ଏଇଗୁଡ଼ାକୁ ଉପୁଡ଼ାଇବା ପାଇଁ ୟୁଜ୍ କରାଯାଏ। Cultivator. Nowadays, plowing is done by tractor-driven cultivator. The use of cultivator saves labor and time. ଯଦି ଆମେ ଟ୍ରାକ୍ଟରକୁ ୟୁଜ୍ କରିବା କଲ୍ଟିଭେଟ୍ କରିବା ପାଇଁ, ମାଟି ଖୋଳିବା ପାଇଁ ବା ଉପର ତଳକୁ କରିବା ପାଇଁ, କମ୍ ଲୋକ ଏବଂ କମ୍ ସମୟ ମଧ୍ୟରେ ମାଟି ଉପର ତଳକୁ ହେଇଯିବ ହେଲା। ତ ଏଇଟା ଫର୍ଷ୍ଟ ପଏଣ୍ଟ ଆମେ ପଢ଼ିଦେଇଛେ। ସେକେଣ୍ଡ ପଏଣ୍ଟକୁ ଆମେ ପାର୍ଟ 2ରେ ପଢ଼ିବା, କାରଣ ଚାପ୍ଟର ବହୁତ ଲଙ୍ଗ ହେଇଯିବ। ସୋ ଆଇ ହୋପ୍ ତୁମକୁ ଭଲ ଲାଗିଥିବ। ଆଉ ଯଦି ବି କିଛି ଡାଉଟ୍ ଅଛି ଡୁ ଲେଟ୍ ମି ନୋ ଇନ୍ ଦ କମେଣ୍ଟ ସେକ୍ସନ୍ ଆଣ୍ଡ ଆଇ ୱିଲ୍ ସି ୟୁ ଇନ୍ ଦ ନେକ୍ସଟ ପାର୍ଟ।